እብ ዐለቦ ሰዓት ስቱድዮ ኤሪ ቲቪ እክል ሐይ ሰዓት 8 ገብአለ። ሓይሳም ወሓይሳት መታብለትና፣ አሰላሙ ዐለይኩም። ምን እንደ ትሌና እግል ዮም ምሴት ዱሉይ ለሀለ አክባር እንቀድምልኩም። አክባር ለቀርግልኩም መሐመድ ጅመ መሐመድ ዑመር አና። ከአሰልፍ ዐባይ ርእሱ። እት አቅሊም ግብለት በሐር ቀያሕ ሕፍዘት አሳር ለረከዘ ህድግ ገብአ። እት ምዴርየት ድባርዋ ሽሮጥ ለአትመመው አራዲ ጤሰ ተህየበው። እት መዲነት ከረን መሓደራት ፖሊስ ዲብ ዳፍዖት ጀራይም ገብአ። እት ማሊ እበ ጀረ ህጁም 21 ነፈር ቀተለው። ሕኩመት ቻይና ምን ዐድ ባባ ፋግራም ዐለው መዋጥኒን እግል ክልኤ ሳምንት አብያቶም እግል ልጽንሖ አማውር ሓለፈት። ፍንጌ እዳረት ርኢስ ትራምፕ ወጣልባን እትፋቅየት አትሀወኖት ነዐር ሰብ ፈረመት። ቅስም ዓዳት ወርያደት ዲብ አቅሊም ግብለት በሐር ቀያሕ ዲብ አቅሊም ለልትረከብ አሳር እብ ዓመት ወመደት ረያም ለአድወረ አካናት ዕባደት ህዬ እብ ፍንቱይ መርዒ ሰኒ እግል ልግበእ እግሉ ዲብ ዮም 12 ፈብራይር ዲብ በግአ እጅትማዕ ሸርሐ። ሙዲረት ዓም ናይለ ቅስም አሰይደ ሓዋ መሐመድ እብ ክሱስ ለአሳር ተውዴሕ ፋይሕ ሐቆለ ቀደመት፣ እሎም ተአምርተ ሀውያትነ ላቱ አሳር ምን ግም ዲብ ግም እግል ልትሐፈዝ ክምሰል በ አከደት። ሰይደ ሓዋ እንደ አትሌት እብ ደረጀት ለቅስም ለገብእ ካድም ምንመ ሀላ፣ ዝያድ ላኪን ሸዐብ ዲብ ድዋራቱ ለሀለ አሳር መርዒት እግል ሊዴ እቱ ህይ አትፋቀደት። ስክርቴር ጀብሀት ሸዐብየት እግል ዲሞቅራጥየት ወዐዳለት ዲብ አቅሊም አሰይድ አድም ዐሊ እብ ተረቱ፣ አሳር ኦሮ ምና ለሐልፈ ታሪክ ለለሓኬ ምን ገአ፣ ዝያድ መትሐሳር እግል ልትሀየቡ ትፋና። ሙሽተርከት ዲብ ሀበው ረአይ፣ ዲብ አሳር ወውርስ ዓዳት ለገብእ ሕፍዝ ዝያድ እግል ልረሐብ፣ መሻረከት ሸዐብ እግል ቲዚድ ህድግ ወመሓደራት እግል ልግበእ ትፋነው። እት መጃላ ወአዛውል ምዴርየት ድባርዋ ለለአትሐዘ ሽሩጣት ለአትመመው 357 ውላድ ለዐድ ዲብ ዮም 14 ፈብራይር አራዲ ጤሰ ነሰው። እተ መናሰበት መስኡል መክተብ ውዛረት አርድ ማይ ወአድዋር ዲብ ሙዴርየት አሰይድ መሓሪ ተክለ ዲብ ሀበዩ ተውዴሕ፣ ምን አራዲ ጤሳ ለነስአው ወሽሩጣት ለአትመመው ዲብ ቲ መጃላ 123 ዲብ ዛውሌ 234 ክምሰል ነስአው አከደ። ሙዲር ምዴርየት ድባርዋ አሰይድ ፍረወንጌል ተክለሃይማኖት እብ ተረቱ፣ አርድ ናይ ሕኩመት ሰበት ገአ፣ እት ዋጅብ መዓላሁ እግል ልውዓል እብ ምኤምረት እንደ ትወጀሀው ህዬ እግል ልሽቀው አትፋቀደ። ተዐዶታት ክሳድ ዳዕሮ ወላጌንማ ዲብ ወቅት ቅሩብ እግል ልትሀየብ ክምሰልቱ ምን መክተብ ውዛረት አርድ ማይ ወአድዋር ሙዴርየት ድባርዋ ለትረከበት ሐብሬ ተፍህም። ፖሊስ አቅሊም ዐንሰበ ዲብ ዮም 14 ፈብራይር ዲብ መዲነት ከረን ምስል ሀይበት ከደማት ሲያሐት ዲበ ወደው ህድግ ጀሪመት ድድ ዐቦት ወሰዋልፍ ሰበት ገብአት ተረት ሙጅተማዕ እብ ዓመት ሸቃለ መአሰሳት ሀይበት ከደማት እብ ፍንቱይ ዳፍዖት እግል ሊዚድ ላከው። እት ፖሊስ አቅሊም ዐንሰበ መስኡል ዳፍዖት ጀራይም ሌተናል ኮሎኔል ጎይትኦም ገብረጻድቅ ዲብ ሀበዩ ሸሬሕ፣ ወራታት ፖሊስ አድመኖት ሰላም ወመስኩበት ዳፍዖት ጀሪመት፣ ጀሪመት ሐቆ ጀሬት ህዬ ሙጅርሚን ዲብ ቃኑን ክርየት ክምሰልቱ ዲብ ሸሬሕ፣ እሊ ላኪን እምበል መዓወነት ሸዐብ ዲብ ፍዕል እግል ልውዓል ክምሰል ኢቀድር ወደሐ። ሌተናል ኮሎኔል ጎይትኦም እንደ አትላ፣ ቀደም እላ ለዐለ ዔብ መዋዲት ልሻበብ ሰበት ሀላ፣ እንደ ስዱ ኢለሐልፍ ሕገ እግል ልግበእ እግሎም፣ ሰብ መአሰሳት ወሸቃለ ሀይበት ከደማት ምስል ፖሊስ ለቦም ተ ዕላቃት እግል ለአተርዶ አትፋቀደ። አስባብ ወመደረት ጀሪመት ክምሰሌሁመ፣ እብ ሙጅሪሚን ለልትርኤ ጠባይዕ እበ ከስስ ተውዴሕ ለሀበ ሌተናል ኮሎኔል ጎይትኦም፣ ጀሪመት ዲብ ጀሬ ኢሐብሮት ወእንደ ርኤካ ክምሰል ኢርኤካ እግል ትግበእ ጀሪመት ክምሰል ለአጸውር አከደ። ደዓም ዲብ ወራታት ንቁስ ለረአያ መአሰሳት ሀይበት ከደማት 159 ክምሰልተን፣ እሊ ምስል ናይ ሰነት 2018 ልትርኤ ዲብ ሀላ ክምሰል ወሰከ ዲብ ለሐብር ህዬ፣ ሰብ መአሰሳት ወሸቃለ ሀመለ እንደ ሸነከያ መራቀበት ትርድት እግል ሊደያ አትፋነ። ጀራይም ለጀረ ዲቡ ድዋራት ሕፍዝ እንደ ገብአ ዲቡ መራቀበት እግል ትግበእ ዲቦም ሐብሬ ዲበ ትትሀየብ እቱ ወክድ ህዬ በሊስ ሻፍግ እግል ልትሀየብ ትወሰው። እት ምዴርየት ደቀምሐረ ዲብ አወላይ ሰሚስተር ዲብ 33 መአሰሰት ተዕሊም 85 ምን ምእት ቅያስ ነጃሕ ክምሰል ሰጀላ ዲብ ዮም 13 ወ14 ፈብራይር ዲብ በግአ ጌማም ሸርሐ። እተ ለከስሶም ጀሃት ለሐድረው እቱ አጅህዘት ተዕሊም ወእዳረት ለሻረከው እቱ ጌማም ፍገሪት እግል ትሰጀል ለቀድረት መዳርስ ምን ወርሕ ኦክቶበር እንደ አንበተ ድዕፍ ለአርአው ደራሰ እግል ልስደው ጅህድ ወድያ ክምሰል ጸንሐ ሸርሐ። እትለ ሰነት ድራሰት እብ ዓመት እብ ደረጀት ምዴርየት ምን አሰጀለው 10,384 ደራሳይ 11 ምን ምእት ተርፎ ዲብ ሀለው፣ 4 ምን ምእት ክምሰል አትካረመው ህዬ ተአምረ። እት ዐዲ ሮሶ ሸዐብ ዲብ ድዋራት መድረሰት ምን ከምከመ ዕልብ ደረሰ ክምሰል ወሰከ ዲብ አትቀደመ ተቃሪር ክምሰል ሸርሐ፣ ሸዐብ እግል መደረሲን ለወድዮ መትናየቲ ወሰዳይት ዲብ ስን በራምጅ ደሪስ ወአድረሶት ተረት ክምሰል ቡመ ትወድሐ። መስኡለት መክተብ ውዛረት ተዕሊም እተ ምዴርየት መምህር ርግቤ ክፍሌ ዲብ አስመዐተ ከሊመት፣ ዲብ ተዕሊም ርክብት ለህሌት ፍገሪት እንዴ ተሐፈዘት፣ መዳርስ ጅህደን እግል ለአደቅባ አትፋቀደት። ሙዲር ምዴርየት ደቀምሐሬ አሰይድ የማነ አበራ እብ ተረቱ፣ ዕላቀት ሸዐብ ወእዳረት ዲብ መጃል ተዕሊም እንዴ ሐመዳ ዝያድ እግል ትተላሌ ለቡ ተሰኤ ሸርሐ። እት ህድግ ሕዲነ ሙደረሲን፣ አላት ቴክኖሎጂ ወሐብሬ እግል ልትወጀድ፣ ዘሪበት ወአብያት ሰከን ለአለቡ መዳርስ እግል ልሸቄ እግሉ፣ መሕገዝ አክትበት ሕሉል እግል ልትባሰር እግሉ ለልብል ወብዕድ አራእ ቀደመ። እት ምዴርየት ስነይ እብ ለትፈናተ መሰምስ ምን ዐግሎ ተዕሊም ራይማም ለዐለው 8356 ምን 5 እስክ 15 ሰነት ለዓማሮም አጀኒት ዮም ዓመት እበ ገአ ጅህድ ለ4 ምን ምእት ተዕሊም ክምሰል አንበተው መስኡል ተዕሊም እተ ምዴርየት መምህር ሱራፍኤል ክፍለ ገርጊሽ ሐብራ። ለበዝሐው ምን ዐግሎ ተዕሊም ራይማም ለዐለው ምን እዳራት ደዋይሕ ፋንኮ፣ ዐሊ ግድር ወመዐደይ ጋሽ ለልትረከበ ዐዶታት እቱ ለነብረ ክምሰልቶም ለሐበረ መምህር ሱራፍኤል፣ እብ ደረጀት ምዴርየት ለትከወነት ለጅነት ዲእለ ሰነት እለ እት ሸዐብ እበ ወዴቱ አትፋጽዖት ወተዕቢኣት ለትፈናተ ፍገሪት ክምሰል ትረከበ ምኑ ለጅህድ ህዬ ክምሰል አተላለ ሸርሐ። መሻረከት አዋልድ አንሳት እበ ከስስ ህዬ መምህር ሱራፌል ዲእለ ሰነት እለ 44 ምን ምእት ባጽሐት ክምሰል ህሌት ዲብ ገሌ ድዋራት ለትትርኤ መሻረከት ድህርት እግል ትትወቀል ህዬ ልትከደም እግሉ ክምሰል ሀላ ዲብ ለሐብር ዲብ እሊ ጋራት እሊ ዶር ዋልዴን ምህም ክምሰልቱ አትፋቀደ። ፍገሪት ደረሰ ዲብ እምትሓን ሳምናይ ወ12 ፈስል ለለአትናይት ክምሰልቱ እለ ህዬኒ ተአምርተ ናይላ ትሰጀል ለህሌት ዐቦት ክምሰልቱ ዲብ ሸሬሕ ዶር ደረሰ ዋልዴን ወመደረሲን እግል ሊዚድ ፋነ። እት ምዴርየት ሰነይ ዲብ 31 መድረሰት ታብዖ ለህለው 21600 ደረሳይ ክምሰል ህለው ወሳይቅ ናይለ ምዴርየት ሸሬሕ። እት ካርጅ ለነብሮ ኤረትርዪን እግል ዓይላት ሹሀዳ ወድወ ለህለው ሰዳይት ተአምርተ ናይላ ዲብ ሹሀዳ ለቦም ተ ሕሽመት ክምሰልቱ ሸርሐው። መርዒት ዓይላት ሹሀዳ መስኡልየት ክል መዋጥን ክምሰልቱ ለሐበረው፣ ዲብ አሜሪካ፣ ካናዳ፣ አውስትራልያ፣ ስዊዘርላንድ፣ ሆላንድ፣ ጀርመን፣ ብሪጣንያ፣ ሽዌደን፣ ኢጣልያ፣ ነርወይ፣ እስራኤል ወስዑድያ ለልትረከቦ ገቢል ልፍዛዕ ልትነዘም ወልትዐንደቅ ለልብል መብደእ ለከምከመው መዋጥኒን ቀደም ሰለስ ሰነት ለአንበተው በራምጅ ዝያድ ለአተላልወ ክምሰል ህለው ትወድሐ። ምን ሽዌደን ለመጽአት ዕዱ ናይላ ተጀምዕ አሰይደ ዮዲት አስፈሃ እግል ኤሬና ዲብ ሀበተ ሐብሬ፣ ለሐድ 50,000 ለገብኦ መዋጥኒን ዲብ ሳምን ሰለስ ወክድ እብ ተዋስል እጅትማዒ እግል ረዘቆ ሰንዱቅ አማነት ሹሀዳ ሐድ 22,000 ዩሮ ወ56,000 ክሮነር ክምሰል ትበረዐው ሐበረት። እብ ጀህት ብዕደት ዲብ ኡፕሳላ ለነብሮ ስስ እማት እግል 12 ሰነት መስኡልየት መርዒት ሰማንያ ዓይለት እንዴ ጾረያ ዋጅበን ክምሰል አትመመያ ለሸርሐት አሰይደ ዮዲት፣ ለበርናምጅ ብዕዳም ስካን ሰበት ተሓበረው ዲቡ 120,960 ክሮነር እተይ እንዴ ወደየ 21 ዓይላት እግል ልስደያ መስኡልየት እንዴ ጾረያ ዲብ ሕሳብ ባንከት ውዛረት ዐመል ወደማነት እጅትማዕየት እተይ ክምሰል ወደየ ወአትአመረት። እምበል እሊ፣ አሰይደ ዮዲት ምስል ወላታ ሲዮና አስገዴ እንዴ ገብአት፣ እብ መናሰበት ዝክረት 20 ሰነት ለትፈናተ ወራታት እንዴ ሰርገለት ዲብ ትረከባ፣ 12,000 ክሮነር እግል ረዘቆ ሰንዱቅ አማነት ሹሀዳ ክምሰል ትበረዐየ አፍሀመት። ረበዮት ባቅዕ ወፋዝዕ ሻብ እግል ሐቴ ጀሀት ሌጣ ሰበት ኢትትሐደግ መስኡልየት ኩሉ ምጅተማዕ ክምሰልታ ዲብ ፎሮ ዲብ በግአ እጅትማዕ ሸርሐ። መስኡል መሕበር ወጠን ሸባባት ወደረሰ ኤረትርያ ዲበ ምዴርየት ሻብ ዑስማን አሕመድ ዲን ምስል ዋልዴን ዲበ ወደዩ ህድግ፣ ንዳል ወመሰባል ሸባብ ኤረትርያ ዲብ ለትፈናተ መራሕል እበ ከስስ ሸርሕ ሐቆለ ሀበ፣ ለዲበ ባይአም ለህሌነ መርሐለት ናይ ተዕሊም፣ ቴክኖሎጂ ወተእሂል ሰበት ተ ሸባባት እብ ዋጅብ እግል ልትነፈዑ እበ ትፋነ። መስኡለት መሕበር ወጠን አዋልድ አንሳት ኤረትርያ ዲብ ፎሮ አሰይዳ ፋጥማ ዑስማን እብ ተረተ፣ እብ አክላቅያት ለትረአ ወዲብ ተዕሊም ለልሄርር ሻብ እብ ዓመት አዋልድ አንሳት ህዬ እብ ፍንቱይ እግል አንተጆት አው እግል አፍረዮት ጅህድ ስቡል ምህም ወወክዱ ክምሰልቱ ሸርሐት። ልክን ኢደለ ፈርዕ ሸባባት ሸቃላ ናይለ ምዴርየት ዲበ ወደዩ እጅትማዕ እትለ ሰነት እለ እብ ክሱሰ ልሰርገል ለሀለ በርናምጅ ሀድጋ። እት ምዴርየት ድጌ፣ መዕያ ለአሳሰ ነዳፈት ድዋር ዲብ አድመኖት ዓፍየት ምጅተማዕ ለባቱ ዶር ዐቢ ሰበት ገብአ፣ አውለውየት እንዴ ተሀየበ ልሸቄ እቡ ክምሰል ሀለ ሸርሐ። ፈሬዕ ውዛረት ዓፍየት አቅሊም ጋሽ በርካ መስኡል ውሕደት ነዳፈት ድዋር አሰይድ ዐብዱ ያቆብ ዲበ ሀበየ ሐብሬ፣ ነዳፈት ድዋር ዲብ ዳፍዖት ለልዐዴ ሕማማት እብ ዓመት፣ እብ ሕግላን ነዳፈት ለልጥሬ ሕማማት እብ ፍንቱይ ለቡቱ ዶር ዐቢ ሰበት ገአ፣ እብ ደረጀት አቅሊም ኩለን ዐዶታት እብ ነዳፈት ድዋር ካድማ ሰበት ሀለያ፣ ምናተ ምዴርየት ድጌ መትአካር ልጥሬ ዲያ ሰበት ሀላ፣ መመቅርሐት ናይለ በርናምጅ ወእዳርይን እብ መትሐሳር እግል ልጽቦጡ ወፈዓልየቱ እግል ልታብዖ ትላከ። እት ምዴርየት ድጌ ምን ሰማንያ ዐዶታት ለ24 ሌጠ ነዳፈት ድዋር ክምሰል አከደያ ለሸርሐ መስኡል ከደማት ዓፍየት ዲበ ምዴርየት አሰይድ ወልደአብ ወልደማርያም፣ መስኡሊን እዳራት ደዋዬሕ ወልጃን ደገጊት ዲበ በርናምጅ እንደ ተሐሰረው እግል ልሽቀው እቡ፣ ሸዐብ ህዬ አሀምየት ናይለ በርናምጅ እንደ ፈሀመ እት ፈዓልየቱ እግል ልሻርክ ትዋሰ። ሙዲር ምዴርየት ድጌ አሰይድ ሁመድ ኤለ ህዬ፣ እዳረት ናይለ ምዴርየት መናፍዕ ናይለ በርናምጅ እንደ ፈሀመት እግል ሰርገሉ እብ መሰባል ክምሰል ከድም አከደ። ሓይሳም ወሓይሳት መጣብላትና ለእግሉ ታብዕ ላልኩም አክባር ዐቱ ሐቆለ ሐጫር መትዐደይት ዲብ አክባር ካርጅ መታብዐትኩም እንሴ። እት ማሊ እበ ጀረ ህጁም 21 ነፈር ክምሰል ቀተለው እግል ሰብ መዝ ናይለ ዐድ እንዴ ዘክረ ዔማታት አክባር ሸርሐየ። እበ ጀረ ህጁም አብያት ብዙሕ ክምሰልሁመ ርሒብ አራዲ ሐርስ ወንዋይ ክምሰል ነደ ተአከደ። ለህጁም ጀረ ዲብ ዐድ አንፋር ቀቢለት ፉላኒ ለነብሮ ዲብ ድዋራት ሰበት ገብአ፣ ለህጁም መሻክል ቀባይል እግል ልውካሕ ክምሰል ቀድር መተቅብለት ናይለ ድዋር ለፍሞ። ደዓም ዲብ ወሬሕ ማርስ ዲብ በዕድ እበ ጀረ አከይ መቅሬሕ ቀባይል 160 ነፈር ክምሰል ቀተለውመ ልትዘከር። እበ ናይ ደዓም ህጁማት ምን ቀበት ዐድ ወካርጅ ጨቅጥ ለገብአ ዲብ ርኢስ ውዘራእ ማሊ ለዐላ ሶሞይሎ ቦቢዮ ማዬጋ ምን ሰልጠቱ እብ ምራድ ኖሱ ክምሰል ትከረ ልትፈቀድ። ዮም 14 ፈብራይር ዲብ አቅሊም ጋዎ ዲባ ለልትረከብ መዐስከራት ዴሽ ማሊ እበ ጀረ ህጁም ሴዕ አንፋር ለዴሽ ክምሰል ቀተለው ወአብዕዳም ክምሰል ተሓከረውመ ልትዘከር። ለዲብ ማሊ ክልቅት ለህሌት ሓለት ኢመስኩበት እግል ቦርኪናፋሶ፣ ኒጀር ወብዕዳት ድወል ግዋሬ ተእሲር ትወዴ ዲበን ክምሰል ህሌትመ ተቃሪር ለሐብሮ። ሕኩመት ቻይና ናይ ሰነት ሐዳስ ምነ ዐድ በረ እንዴ ፈግረው ዲብ ዓሲመት ቤጂን ለለአቀብሎ መዋጥኒን እግል ክልኤ ሳምን ምን አብያቶም እንዴ ኢፈግሮ እብ ኖሶም መርዒት ሕክምና እግል ሊደው ዲብ ዮም 14 ፈብራይር አማውር ሓለፈት። ምን ሐረስ እሊ ዕልብ ናይለ እበ ሕማም እንዴ ጸበጠው ወዲብ ሐንቲ መራቀበት ሕክምና ለህለው አንፋር አስክ ዮም 14 ፈብራይር እት ቻይና ሌጠ 66,492 ነፈር ክምሰል በጽሐው ልትሸረሕ ሀላ። ዕልብ ናይለ እበ ሕማም ለሞተው ህዬ ዲብ ከርስ ቻይና ሌጠ ዲብ 1523 ነፈር ባጽሕ ህላ። እምበሊ እብ ሰበብ ቫይረስ ባጥር ለዐለ ወራታት ሸሪካት እግል አትሐሶሳይ ሕኩመት ቻይና ሰዳይት ክምሰል ወደ ዲብ አፍገረቱ ሸርሕ ሕብርት ህሌት። ቫይረስ ኮሮና ዲብ ፈርያት ቻይና እብ ቀለቆላል ኢልትዋገም መደረት እጅሩይ ክምሰል ሀላመ ልትሐበር። ሕኩመት ቻይና ዲብ ዮም 13 ፈብራይር እብ አፍገረቱ ሸሬሕ ለቫይረስ እግል ዳፍዖት ወራቀቦት ለልውዕል ዝያድ 11 ቢልዮን ዶላር ሜዛንየት ክምሰል አፍገረት አትአመረት። እት ፍንጌ እዳረት ርኢስ ትራምፕ ወሐሽም ሚሊሻ ጣልባን አፍጋኒስታን ሳምን ለአተላሌ እትፋቅየት አትሀወኖት ነዓር ክምሰል በጽሐት እግል ውቁላም ሰብ መዝ አሜሪካ እንዴ ዘክረየ ዔማታት አክባር ሸርሐያ። ክልኢተን ለጀሃት ዲበ እትፋቅየት ክምሰል ለበጽሐው ልትሸረሕ ለህላ ርኢስ አፍጋኒስታን አሽረፍ ቀኒ ምስል ወዚር ካርጅየት አሜሪካ ማይክ ፖምፒዮ ወዚር ድፋዕ አሜሪካ ማይክ ኤስፐር መጥመጦርላ ዲብ መዲነት ሙኒክ ጀርመን ልሰርገል ለህለ እድንያይ ወዐለ አምን ሐቆለ ወደወ ህድግ ቱ። ለእትፋቅየት ዲበ ዲብ መዲነት አደውሐ ቀጠር እት ፍንጌ ወካይል እዳረት ርኢስ ትራምፕ ወጣልባን ልተላሌ ለህለ ህድግ ሰላም ክምሰል ትበጽሐትመ ልትሸረሕ ህላ። ምናተ ለትበጽሐት እትፋቅየት ምዶል ዲብ ፍዕል ትብዕል ምንመ ኢተሐበራ ዲብ ወቅት ቅሩብ ዲብ ፍዕል ክምሰል ትተርጀም ልትሀደግ ህላ። እለ እትፋቅየት እለ አሜሪከ ዕልብ ናይላ ዲብ አፍጋኒስታን ፋሮቱ ለህሌት 13,000 ለገብእ አንፋር ዴሻ እግል ተአንቅሶ መንገት ለትከስት ክምሰልተ መተቅብለት ናይለ ድዋር ለአክዶ። አስክ እለ እብ ጀህት ሕኩመት አፍጋኒስታን ልግበእ ወጣልባን በጽሐት ለትበህለት እትፋቅየት እበ ለከስስ ለገብአ ልግበእ ሸሬሕ ፋግር ይህለ። ሓይሳም ወሓይሳት መጣብላትና እግል ዮም ሙሴ ዱሉይ ለዐለ አክባር ዲብ ለታመ ሰላመት ንትርኤ።